Okay, along Minglava, Monjoy Juju Channel, the Glian Along, Minglava, the video to the Lepare, Monjoy Pijuan Lady who, near sound will be updated with us when to their Chinzigo, who want to know where we updated Kurimari Alamo, Gubi Valley, we have to shoot a chance, I say Jamaji, Koichana, Nidon and Java, Lunak and Sana the Sine Chomon and Java Zero, Uzabramale, Sudonita Lipuda Vilebare. Ke Alamo Minglashido, near Little Python and Javazi, Mingla Pone, Didon and Javazi. Cái cô đi mà lại alo về, đó, cô bên ngoài liệu với nhau chỉ biết số này, mấy số cô đi mà lại alo về trả lời đi, đó, cô gì, lúc bây giờ abi ba, tu đi mong cho YouTube channel để cái đấy, subscribe mình cái đấy, cô đi mà lại alo channel subscribe mình bây giờ chỉ biết ba, anh em này anh em tôi này, share lui anh em mà share biết ba, nhà cô lui anh em mà nhà cô biết ba, đó, nào bây giờ cho nó bây giờ anh liệu anh em tôi luôn, đó, share lên bây giờ chỉ biết chả ba, cô bên ngoài liệu mấy số cô đi mà lại alo tôi, cho nó đâu, nó lấy, sẵn là nó thao nó sẵn ngã. Chắc là bên này mà nên nhá nhiều công gia mà cái giá tiền cái giá này đó thế này này chắc là chỉ ác công giống rồi mà mấy ông quạt lì này đặc biệt công lì điều xây dựng này lại bị nhà bị phải đi thì bảo mà cho ai cũng đi mà alo mà cho nó bị phải liu từ từ sẽ ra đi xa này xong bị số này không chịu bị bảo chỉ cho chỉ là điều lâu mà lâu bản này bản thân rồi cũng bị phải liu cho nó tao trả này thì bây giờ gì đấy chắc là bên này thì cho nó quay tới này thì nó trong lúc mấy số cũng đi mà alo đó cũng chỗ này gì à mẹ video bài này thì nó trong lúc video bài này từ từ sẽ ra đi xa xong chỉ bị bảo alo ngủ mong cho anh camera tháp cho như thế cái mà này nó cái alo mấy số cũng đi mà alo mấy cho nó video bài này xa xong chỉ được mấy số cũng đi mà alo đó lâu mà chú biết gì à cũng đi mà alo đó cũng chú chỉ gì mà cái này đi thế này chắc là ác công cái này đi cũng lại bị nhau bị ra nó thì bây giờ tao trả này thì bây giờ nó chắc là bên này thì nếu không ra lấy được cũng phải mấy này cái sao nó cũng đi mà alo mấy Sẽ là bao nhiêu lệ, nó thì lúc qua đến đây mà cho nó có đôi lúc cho ta biết tao chào, qua tao chào thì bây giờ tao chào luôn, cho ta bên đây rồi về, thì mình cái sao, nó cái này này mà cái giá chung như vậy, cô trai nên tay thì lấy lúc bây trong New York xong này cô đi mà đi, tao chào thì qua đến đây mà cái này này dùng cái giá chung, thì mình qua con đi đâu về, bên này cái giá chung này cô đi mà alo về, đi xa nào không bị, nó mấy giờ cô đi mà alo về, nó mấy giờ cô đi mà alo được cô, cho nó cho ta bên đây nếu không ra được cô, bên này mấy ông nó qua cũ, chạy giống này, thế này thì ai còn mấy ông nó qua cũ, nhất là xong này chắp bên này, anh là bây giờ chắp bên này rồi, làm em bắt được, nó làm em bắt được tôi biết nhiều cái giá mấy số mấy, cho nó bắt đầu rồi mà, anh nhớ ra rồi mới thông như vậy, nó cho nó thế này anh cả, này giờ mà, thắp bộ nó ai còn này, tao anh cả mút tao mới mút, thì cái nó ama khai bây giờ, nó, sao lúc bắt đầu làm ya mấy, mỗi cái này nó quay ya mấy, anh sao lúc bắt đầu làm mỗi cái này nó quay cũ, cho nó chỉ mà đi nhà này bây giờ, nó, cho đi bây giờ lại bây giờ cái sao bị chủ đề của đi mà đi alo mà, cho ta bên này công gia đó cũ, nó mấy ông nó qua, phải mấy này, cho nó chạy xong này, phải mấy này thua mà mấy ông nó qua cũ, nhất là xong này thêm bị mẹ, nó, nhất là xong này thêm bị mẹ, cái sao chỉ à, bông mà này, cho tao chậm à, nó, cái sao chỉ thì bông mà này, cho tao mà, bây giờ sát tuổi em lấy, bây giờ sát tuổi em lấy mà tí đó của đi mà đi alo mà, nó, mong cho ấy, phone sát tuổi ấy, nạp bạc lấy đi. Tông nhà cố nên trao xí nên tông cháu lấy tông tích kế tông nhà cố lấy nên tế cố tông nhà ngã cố tông ngã ai nè bạn nó cố đại cái lý sắp tới ba nó cho nó thì bây mà ông mà lại cho nó nè bạn lý cố đi mà ông đó cố bên học bị làm này nó cố đi mà ông về là cái anh ngay dùng chim mushi mà lại bị lệch đôi ba bắt đầu mà cho nó đi mà không nó cái gì cho tao chơi này alo xin đi ông cũng như vậy mà nó làm em bắt đầu giả bắt đầu mỗi cái này mà thua cái mấy cái mà cho nó bắt đầu rồi mà thì rồi nếu là sao cái này thì cho nó xin đi ông cũng như vậy nó cũng đi mà alo thì cho nó là tôi cũng đi mà alo thì alo nhiều đi về cho nó chạy sống thì này con giống rồi mấy ông nó qua cụ cho tao bây giờ mình nhận nhiều giả đó cụ nhất là sao này nó cái sao bị là tôi cũng đi mà alo nhất là sao này thêm cho mình nó cái gì tao chơi nó cũng đi mà alo về cái alo về thì trả lời nó không bị bảo cho lấy sân là nó thao nó sang ngã xa số chỉ bị mình nói chỉ cho chỉ là người lâu bao quát chẳng nghe cô cháu này cô bá nó là mà này này cô đi mà đi nó xem đi đi cô đi mà đi alo một cô cho nó người ta lấy tìm mình xa số cái chỉ bị mình nó alo đó cô giá thì cho nó bao giờ cho nó bá nó cho nó lấy sân là nó thao nó sang ngã cho ta bên này mà nhận nhiều ra mà cho nó máu chơi chạy trong lồng mày hoàn chỉnh thì cháu siêu hoàn chỉnh mà nó cháu siêu hoàn chỉnh mà cháu bật đi ship bật đi mà cô mà lồng mày từ lồng phải bên này lấy gì cháu ship hoàn chỉnh này cho ta bên mình nhận mà các biểu cái sao ba, đuôi biểu cái sao ba,
ဒီကနေ့ပြောချင်တာကဂျတာပတိမနညာနေကုန်းစားမှာ6ပါတော့ကနေ10ပါတော့ကနေဦးစားပေးပြီးကစားသိချင်တာဦးစားပေးပြီးတော့ထိုးသိချင်တာကျွန်တော်အခုတင်ပေးတဲ့ကဏ္ဍလေးဒီ၄ရက်နေ့ဂျတာပတိမနညာအတွက်နေကုန်းစားကဏ္ဍအတွက်ပါနော်6ပိုင်း6ဘက်တင်းနဲ့အဓိကထားပြီးထိုးအောင်မယ်မရောက်ကွက်တီအစအဆုံးတရားကြည့်ပေးမယ်နော်မိတ်ဆွေကိုဒီမှာလည်းအလုံးတော့ကိုလုံးဝအကျိုးရှိတဲ့ဗီဒီယိုပိုင်းထိရဟုတ်ပြီလားနော်ပွဲသိမ်းလေးမှာကျွန်တော်တောက်ရနေရပိတ်တယ်ဂျတာပတိလေးပွဲသိမ်းဖြစ်သွားပြီဟုတ်လားနော်6ပိုင်း6ဘက်တင်းနဲ့အဓိကထားပြီးထိုးအောင်မယ်မရောက်ကွက်တီ6364 6268ပါမိတ်ဆွေကိုဒီမှာအလုံးပဲ6ပိုင်း6ဘက်တင်းနဲ့အဓိကထားပြီးထိုးအောင်မယ်မရောက်ကွက်တီ6364 6268ပါကိုက6ပိုင်း6ဘက်တီကိုကျက်နေတဲ့ဆိုရင်ဂျတာပတိနဲ့မနညာနေကုန်းစားမှာအဲ့ဒီမယောလေးကွက်ကိုဦးစားပေးပြီးတော့ကစားပါနော်10ပိုင်း10ဘက်တီနဲ့အဓိကထားပြီးထိုးအောင်မယ်မယောကွက်တီ8284 8583ပါမိတ်ဆွေကိုဒီမှာအလုံးပဲ10ပိုင်း10ဘက်တီနဲ့အဓိကထားပြီးထိုးအောင်မယ်မယောကွက်တီ82က84ရဲ့85ရဲ့83ရဲ့ကိုက10ပိုင်း10ဘက်တီကိုကျက်နေတဲ့ဆိုရင်ဂျတာပတိမနညာမှာအဲ့ဒီမယောလေးကွက်ကိုဦးစားပေးပြီးတော့ကစားပါနော်ကျွန်တော်လေးမနညာမှာအခွေမမေ့တဲ့အကိုဒီမတွေအားလုံးကတော့မောင်ကျော်ရဲ့အကြိုက်ဆုံးအပြီးပေါက်ခွေစီ9ခွန်9တီအပြီးပေါက်ခွေပါ9ခွန်9အပြီးပေါက်ခွေဘာရမလဲဆိုရင်9ခွန်9ကိုခွန်9ဆိုတဲ့ကဏ္ဍတော့ရမယ်9ခွန်9တီအပြီးပေါက်ခွေပါ9ခွန်9အပြီးပေါက်ခွေဘာရမလဲဆို9ခွန်9ကိုခွန်9ဆိုတဲ့ကဏ္ဍတော့ရမယ်အခုတင်ပေးတဲ့ကဏ္ဍတွေကနော်နေတဲ့သမားတွေအတွက်နော်အစင်မတည်တဲ့အကိုဒီမတွေအားလုံးအတွက်လိုက်ကစားမယ်စက်တာပလေးနေကုန်းစားမှာရှင်းနိုင်တဲ့ချက်နိုင်ရဲ့အကောင်ဆုံးကဏ္ဍလေးတွေပါနော်နောက်ပြီးတော့နော်အပတိုင်းကျွန်တော်နဲ့ယုံကြည်မှုအပြည့်နဲ့လက်တွဲနေတဲ့အကိုဒီမတွေအားလုံးပဲဒီညနေပြီးတော့ကျွန်တော်ပြည်မနေ့7နာရီကိုလက်ခံပေးပါမယ်နော်လာရောက်ပြီးလက်တွဲပြီးကစားတဲ့ပြီးလက်တွဲတဲ့အကိုဒီမတွေအားလုံးလက်ခံပေးပါမယ်ဒီတစ်ပတ်မှလည်းမထင်မနေပြန်လဲပြီးတော့လက်တွဲပါဘာဖြစ်လို့ဆိုတော့လာမဲ့ပတ်နော်ဇာရုပ်ပတ်တိနဲ့မွေးကနေရလေအပတိုင်းလုံးမှာရနေသလိုပဲလာမဲ့ပတ်မှာဇာရုပ်ပတ်တိကိုမွေးကွက်ကောထွက်အောင်လုပ်ပေးကြသလိုပဲစက်တာပလေးနေဦးဆောင်ပေးမဲ့လက်ဆောင်မယုံနှစ်ကွက်ကလည်းအားလုံးပဲထွက်နိုင်ချေအားကောင်းလို့လူအောင်မိတ်ဆွေတွေအားလုံးပဲမထင်မနေတင်လိုက်ဖို့ဝင်တာပါလူသိမိတ်ဆွေတွေမှာအားလုံးကတော့အစင်းတွေဝင်ပါအစင်မတွေဝင်ပါနဲ့နော်အားလုံးပဲကျွန်တော်တယောက်ပြီးမယ်အဖွဲ့ဝင်ဘာရမလဲဆိုရင်လာမယ့်ဘက်3ရက်တွင်မွေးကစားမယ်ဆိုရင်အပတိုင်းလုံးမှာမွေထုတ်နေရတဲ့ကျွန်တော်ရဲ့မိတ်ဆွေကိုဒီမိုင်းအားလုံးအတိနော်တာဝန်ခံမှုတာဝန်ယူမှုတရားခိုင်တော့အမှရန်ပေးတဲ့ဇာရုပ်ပတ်တိတစ်လုံးရမွေးကနေနှစ်ကွက်ရအဲ့ဒီဇာရုပ်ပတ်တိတစ်လုံးနဲ့မွေးကနေနှစ်ကွက်ကိုမောင်ကျော်ရှိမှတင်ညာနေပြီးတော့စက်တာပရိနေမနက်7နာရီတီကိုလာရောက်ပြီးနော်ကန်ဆက်ပြီးလက်တွဲမဲ့အကူဒီမားတွေအားလုံးအတွက်ကိုစက်တာပရိနေကုန်သားမှာထိုးအောင်မဲ့မိန်အော်နှစ်ကွက်ကိုမြစ်တာလက်ဆောင်နဲ့ထည့်ပြီးတော့ပြီးမယ်အရာပတ်တိလေးတစ်လုံးပါနော်ကန်ဆက်ချင်းဒီ1000ကျက်တယ်ပါကန်ဆက်ချင်းကိုလုံးဝကျွမလဲပါနဲ့ညီလေးမောင်ကျော်ရေးကိုကြီးတို့ကန်ဆက်ချင်းတို့ပါမောင်လေးမာကြီးတို့ကန်ဆက်ချင်းတို့ပါဆိုပြီးတော့ဖုန်းဆက်ပြီးပါကျွန်တော်ကနေလွှဲဆုံးမှာကန်ဆက်ချင်းကိုလွှဲပြီးပါနော်နောက်ပြီးတော့ကျွန်တော်အခုခေါ်ပြီးမဲ့ဖုန်းနံပါတ်နှလုံးစလုံးမှာဘိုင်ဘာနှလုံးစလုံးရှိပါတယ်နော်အဖွဲ့ဝင်ဖုန်းဆက်ပြီးတော့ဖုန်းဆက်ဖို့လို့အစင်မတည်တဲ့ကန်တမ်းပြီးတော့ဆက်သွယ်ဖို့အစင်မတည်တဲ့အကူဒီမားတွေအားလုံးကကျွန်တော်ရှိမှာဘိုင်ဘာနေပြီးတော့ငွေလဲပြည်စာလေးပို့ပြီးတော့ဘိုင်ဘာနေလာရောက်ပြီးတော့ဆက်သွယ်ပြီးတော့ကန်ဆက်လို့ရပါတယ်နော်အားလုံးပဲနော်ကန်ဆက်ချင်းဒီ1000ချက်ပါဘယ်လိုဆက်သွယ်ရမလဲဘယ်လိုဆက်သွယ်ပြီးတော့ကန်ဆက်မယ်မတည်သေးတော့အကူဒီမားတွေအားလုံးကကျွန်တော်ရဲ့နော်ကန်ဆက်ဆက်သွယ်ရနံပါတ်ဒီ39 268 236 431ကဲ39 421 935 935အဲ့ဒီဖုန်းနံပါတ်နှလုံးကိုတိုက်ရိုက်လေးဆက်သွယ်ပြီးဘသူမှကျွန်တော်အတင်းမခေါ်ဘူးအမှန်ကန်ယုံကြည်မှုရှိမှလာရောက်ပြီးလက်တွဲလာရောက်ပြီးတော့ကန်ဆယ်နော်ယုံကြည်မှုနဲ့လာရောက်ပြီးကန်ဆက်ပြီးတော့လက်တွဲတဲ့အကူတွေမတွေအားလုံးတိုင်းအောင်လေမှန်ကန်အောင်ပေးရမှာကျွန်တော်တောင်းဒါပေမဲ့ကျွန်တော်လက်ဆောက်ပေးတဲ့ကဏ္ဍဒီအပတိုင်းလို့ရနေတယ်နော်ဇာတုပတ်တဲ့ငွေနဲ့တင်နာအင်္ဂါ2ရက်တွင်းမှာအနေနဲ့လို့နော်ဒါငွေထုတ်ရတဲ့ကဏ္ဍနော်ကဲအားလုံးပဲနောက်တော့ချိန်ဆက်ပြောပြပါမယ်လာရောက်ပြီးလက်တွဲပြီးတော့ကန်ဆက်မယ်ဆိုရင်ဘာရမလဲဆိုရင်လာမယ့်ဘက်3ရက်တွင်းမွေးကစားမယ်ဆိုရင်တင်နာအင်္ဂါ2ရက်တွင်းမှာထွက်ဖို့အလွန်အားကောင်းတဲ့ဇာတုပတ်တစ်လုံးရမယ်မွေးကနဲ့2ခွက်ရမယ်ဇာတုပတ်တစ်လုံးနဲ့မွေးကနဲ့2ခွက်တင်ကိုဒီညနေပြီးတော့စက်တာပလင်းနေ့မနက်7:00နာရီကြိုတင်လာရောက်ပြီးလက်တွဲမဲ့အကူဒီမတွေအားလုံးကစက်တာပလင်းနေကုန်းစားမှာထိုးရမယ်မိန်အော်2ခွက်နဲ့အရန်ပတ်တိလေးတစ်လုံးကိုမြစ်တာလက်ဆောင်နဲ့ထည့်ပြီးမယ်နော်ကန်ဆက်ချစ်ဒီ1000ချက်ပါနော်လမ်းပြီးတော့ဆက်သွယ်ရနော်ဖုန်းဆက်ရမယ်အခက်အခဲရှိတဲ့အကူဒီမတွေအားလုံးကဘိုင်ဘာနေလာရောက်ပြီးတော့ဆက်သွယ်ပြီးတော့နော်ကန်ဆက်လို့ရပါတယ်ငွေလဲဝိုင်းငွေလဲပြည်စာလေးတွေဘိုင်ဘာနေပို့ပေးပါနော်ဘယ်လိုဆက်သွယ်ရမလဲမသိသေးတော့အကူဒီမတွေအားလုံးကကျွန်တော်ရဲ့ဆက်သွယ်ရနံပါတ်ဒီ39 268 236 431ကဲ39 421 935 935အဲ့ဒီနံပါတ်နှစ်ခုကိုတိုက်ရိုက်ဆက်သွယ်ပေးပါနော်ဒီဗီဒီယိုပိုင်းမှာအောက်မှာကျွန်တော်ရဲ့ဆက်သွယ်နံပါတ်ကလေးကိုမန်တော့ပေးရမယ်
ဗီဒီယိုပိုင်းလေးကိုလည်းအစနဲ့ဆုံးပြီးဆုံးနိုင်အောင်ကြည့်ပြီးတူတယောက်ချင်းတိုင်းကိုလည်းအထူးပဲကျေးဇူးတင်ပါတယ်မောင်ကျော်နဲ့တူကန်တူတို့ကြိုးပေးကြပါစေတူတိုင်းတို့ထိုးတိုင်းပေါက်တဲ့အကူတွေမားတွေဖြစ်နိုင်ကြပါစေလို့ဆုတောင်းပေးနေဗီဒီယိုပိုင်းလေးကိုဒီနားမှာပဲရှင်းထားကြည့်ပါဗီဒီယိုပိုင်းလေးကိုကြည့်ပြီးတာနဲ့ဟယ်လိုလေးလုပ်ပြီးပါလူအောင်မိတ်ဆွေတွေမထစ်မနေပြန်လဲပြီးတော့ပြန်လဲပြီးလက်တွဲပါနော်ဒါလေးကိုမှားခြင်းတယ်လူများကြီးထွက်လာတော့မှဘာဖြစ်လို့ညာသေးလို့မလုံးနဲ့တော့အားလုံးပဲနော်ဘာလို့အားလုံးကိုရစေချင်လို့နော်လက်မတော်နိုင်ဘူးအစင်မတည်တဲ့အကူတွေမားတွေအားလုံးကကျွန်တော်တင်ပေးတဲ့နေတဲ့ကနေလေးကိုလိုက်ကစားမယ်နော်အားလုံးပဲပိုင်းပါစနေကြပါစေ